ဢေႃႈ လႆႈယိၼ်းၵႃႈမႃး တီႈ ၼိုင်ႈ သွင် သၢမ် သီႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ပႅတ်ႇ ၵဝ်ႈ 10။